ཇུ་ལེ། ཏེ་ནེ་ཚང་མ་གཟིགས་ས་མཛད་ཇུ། ཨི་ཀ་ཡིན་ནོག། ཏེ་ནེ་ང་ཏང་ཨི་ཀ་མི་དབང་ཕུན་ཚོགས་རྣམ་རྒྱལ། ཏེ་ནེ་སྐུ་མཆེད་གཉིས་ཀྱི་སྐུ་ཚེ་བརྟན་ཅིང་ཆབ་སྲིད་རྒྱས་པར་ཤོག་ཞུས་སེ་འདུག། ཏེ་ནེ་རིགས་རུས་མཐོ་བ་ཁ་ཆེ་སུལ་ཏཱན་རྒྱུད། དྲག་ཤོས་ཚེ་རིང་དོན་ལྡན་སྟོད་ཟེར་རེ་འདུག། དྲག་ཤོས་ཀུན་དགའ་བློ་གྲོས་སྟོད་ཟེར་རེ་འདུག། ཏེ་ནེ་འདི་ནེ་ང་ཏང་ཁོང་མ་ཎི་འབྲི་ཁན་པོ་ང་ཏང་མཁར་དཔོན་ཚེ་རིང་བསྟན་འཛིན། ལེ་དོ་དགེ་སློང་ལྡེ་ཚེ་རིང་། དོམ་མཁར་གྱི་ལྷ་རྗེ་ཨུ་རྒྱན་འདི་གསུམ་པོ་ཡིན་ཆ་འདུག་ཇུ། ཏེ་ནེ་རྒྱལ་རབས་སི་མ་ཎི་ཡིན་ནོག། ཚང་མ་གཟིགས་ས་མཛད། ཚང་མ་ལ་ཇུ་ལེ། ཐུགས་རྗེ་ཆེ། ཡ་ཇུ་ལེ་ཡང་ཚང་མ། ཏེ་ནེ་ཨོཾ་སྭ་སྟི། དགོངས་པ་ཆོས་ཉིད་ནམ་མཁའ་ཡངས་པ་ལ། བརྩེ་བའི་ཐུགས་རྗེ་ཉི་འོད་འཕྲོས་ནས། འགྲོ་ཀུན་སློབ་མ་ལྷོ་ཡི་མ་རིག་མུན་པ་སེལ་མཛད་པའི། དཀོན་མཆོག་འཕྲིན་ལས་དོན་གྲུབ་དཀོན་མཆོག་བསྟན་འཛིན། འགྲོ་འདུལ་གུས་ཕྱག་འཚལ། གཉའ་ཁྲི་བཙན་པོའི་གདུང་རྒྱུད་མ་ཉམས་པའི། མི་དབང་ཕུན་ཚོགས་རྣམ་རྒྱལ་སྐུ་མཆེད་གཉིས། སྐུ་ཚེ་བརྟན་ཅིང་ཆབ་སྲིད་རྒྱས་པར་ཤོག། གསང་བའི་ཡུམ་གྱི། གསང་བའི་ཡུམ་མཆོག་སྒྲོལ་མའི་རྣམ་སྤྲུལ་ཉི་ཟླ་ཀུན་འཛོམས་སྟོད། འཛམ་གླིང་སྐྱོད་པའི་བཀའ་བློན་ཆེན་པོ་ཀུན་སྐྱབས་རྡོ་རྗེ་སྟོད། ཀུན་སྐྱབས་རྡོ་རྗེ་སྟོད་བཀའ་བློན། ཏེ་ནེ་འདི་ཀ་ན་འདུག་དགེ་ལེགས། དེ་འདྲའི་ཆབ་སྲིད་བཟང་པོའི་མངའ་འོག་ན། སོལ་སོགས་ཉམས་ཆག་པའི་ཡུལ། ཆགས་པའི་ཡུལ་ཆུང་སྐྱིད་པོ་ཅན། དགའ་བ་འཛོམས་པས་ལོངས་སྤྱོད་ཕུན་སུམ་ཚོགས་དགེ་ལེགས། དེ་འདྲའི་ཆབ་སྲིད་ལྡན་པའི་ཡུལ་ཕྱོགས། ཡུལ་ཕྱོགས། བཞིན་ཚོགས་ཀྱི་སྐུ། ཡུལ་ཕྱོགས། ཅི་ནི་ཐུབ་ཚེ་བའི་ཕྱོགས་སོགས། དགེ་སློང་དཀོན་མཆོག་རབ་བརྟན་སྟོད། རིགས་རུས་མཐོ་བ་ཁ་ཆེ་སུལ་ཏཱན་རྒྱུད། དྲག་ཤོས་ཚེ་རིང་དོན་ལྡན་སྟོད། དྲག་ཤོས་ཀུན་དགའ་བློ་གྲོས་སྟོད། དགེ་ལེགས། སྙིང་དང་འདྲ་བའི་མཁར་དཔོན་ཚེ་རིང་བསྟན་འཛིན་གྱི་དོན་ལ་མ་ཎི་བརྒྱ་བཞེངས། དྲིན་ཅན་ཕ་མ་སྐྱིད། དོན་གྲུབ་དང་སྐྱིད་འཛོམས་གཉིས་ཀྱི་དོན་ལ་མ་ཎི་200བཞེངས། ཆོས་ལྷུན་གྲུབ་དང་སྐྱིད་བསྟན་འཕེལ་དང་། ནོ་བསོད་ནམས་དང་ནོ་ལག་འབྱོར་དང་ནོ་མོ་ལག་སྐྱིད་དང་ནོ་མོ་འཕྲོལ་འབྱུང་དང་བཀྲ་ཤིས་སྐྱིད་དང་། འདི་ཐམས་ཅད་ཀྱི་དོན་ལ་མ་ཎི་100བཞེངས། ཚེ་ལས་འདས་པ་ཨ་མ་སྐྱིད་འབྱོར་དང་ཚེ་འདས་ཚེ་རིང་སྐྱིད་འཕེལ་དང་ཚེ་ལས་འདས་པ། འདི་གསུམ་གྱི་དོན་ལ་མ་ཎི་100བཞེངས། མ་ཎི་འདི་ལ་རྒྱུ་རྐྱེན་གྱི་སི་བརྗོད་མཁན་མཁར་དཔོན་ཚེ་རིང་བསྟན་འཛིན་དང་ལེ་དེ་བླ་མ་ལྡེ་ཚེ་རིང་དང་དོམ་མཁར་ལྷ་རྗེ་ཨུ་རྒྱན་དང་འདི་གསུམ་གྱི་དོན་ལ་མ་ཎི་ 200ཡིན་ཆ་འདུག་བཞེངས། རང་གི་ཚེ་འདི་དང་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་དོན་ལ་མ་ཎི་160བཞེངས། ལས་ལ་ཆེ་སྡིག་ཆོས་དགེ་ལ་འབད་པ་དགེ་སློང་སྦྱོར་བ་སྐྱིད་འཕེལ་གྱིས། མིའི་ཟས་ལ་ལྷའི་བདུད་རྩི་སྦྱར་ནས། མཆོད་གནས་སུ་གཏད། ཞལ་དུ་དྲངས་པ་ཡིན། མ་ཎི་ལ་ཞབས་སྟེགས་ཕུལ། མི་རྣམས་བདེ་བ་ཅན་དུ་སྐྱེ་བར་ཤོག། ཇུ་ལེ་ཚང་མ་ལ།